Ladakh Through Ages ཅེ་ནལ་གཟིགས་མཁན་ཡང་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་གཟིགས་མཁན་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། ཡེ་སང་སྔན་ལ་ངའི་རྣམ་ཐར་ཁག་དང་པོ་གཉིས་པ་གཉིས་ཀ་ཉེ་ཞ་རང་སྤྱན་ལམ་སྙན་ལམ་མ་ཕུལ་པིན། དེ་ནས་ཁག་གཉིས་པའི་ནང་ཉེ་ཞ་རང་ཐུགས་ཡིད་ཡོད་ན་ཡབ་མི་ལ་ཤེས་རབ་རྒྱལ་མཚན་ལ་སྙིང་སྡུག་རྣམས་བྱ་བ་རིམ་གྲོ་སྨན་དཔྱད་ཅི་མཛད་དེ་ཡང་དེ་ནས་ནད་ཁུགས་མ་ཐུབ། ཡང་ཁོང་ངིས་དེ་ནས་ཞལ་ཆེམས་སི་ཡི་གེ་ཞིག་བྲིས། ཡང་ཁོང་རི་ནོ་ཡང་ན་ཨ་ཁུ་ནང་དེ་ནས་ཁོང་ངི་གཞིས་མད་ཨ་ནེ་གཉིས་ཀ་མ་ཚད་གཉེན་དྲུང་ཁ་ཅིག་བོད་དེ་ཁྱོངས་སེ་དེ་ནས་ཁོང་ངི་ཞལ་ཆེམས་མང་པོ་གསུང་ང་མཛད། དེ་ན་དུས་མ་མང་པོ་ཡུན་རིང་ཞིག་མ་བུད་ད་དེ་ནས་ཡབ་མི་ལ་ཤེས་རབ་རྒྱལ་མཚན་དགོངས་པ་རྫོགས། ཁོང་གྲོངས། ཁོང་ངི་སྤུར་བཞུས། ཡང་གཉེན་དྲུང་ནང་ཚང་ཡུལ་པ་ས་མི་མ་མི་མང་པོ་ཚོགས་སེ་དེ་ནས་ཁོང་གྲོངས་ཤེས་སི་ཀ་མྱ་ངན་མཛད། སྐུ་གཤེགས་ཀྱི་དགོངས་རྫོགས་ཁྲིམས་ནང་བཞིན་མ་རྒྱས་པ་མཛད། ཁོང་ངི་ནང་མི་མ་ཚད་གཉེན་གྲོགས་པོ་ཡུལ་པ་ས་མི་མ་མི་ཚོགས་མང་པོ་ཡི་དགོངས་རྫོགས་སི་དུས་ལ་ཚོགས་ས་མཛད། ཡང་ཡི་ཧ་ལང་ཧི་ལིང་ཚང་མའི་ནང་དེ་ནས་ང་ཏང་ཞུ་ཅེས་ཤིག་ཡོང་བ་མི་འདུག་ཨ། ས་སྡུག་ལོང་མེད་ད་ནམ་མ་ཐལ་ཚུབ་ཞུས་སེ། དེ་ནས་ཨ་ཁུ་དང་ཨ་ནེ་གཉིས་ཀ་ཡི་ཧ་ལང་ཧི་ལིང་ཚང་མའི་ཁྲོད་ན་དེ་ནས་ཁོ་རང་གཉིས་ཀ་གྲབས་ཤོས། ད་ཅི་ནང་ང་ཏང་ཁེ་ནང་མི་ལ་ཤེས་རབ་རྒྱལ་མཚན་ནི་རྒྱུ་ནོར་ནང་ཅི་ཚང་མ་ང་ཏང་ཐོབ་ཅེས་སི་དུས་ལ་བབ། ད་ཡི་ནང་ཁེ་ནང་སྒོར་ཇི་ཆ་མ་བཅུག་ག་ཚན་ཏེ་ཚན་ཏེ་ཞུ་ཅེས་མེད་ན་ང་ཏང་ཁེ་ནང་ཁོང་ངི་དེ་ནས་ཚོང་ནང་ནོར་ལོངས་སྤྱོད་ཞིང་ཁང་པ་དུད་འགྲོ་90ཚང་མའི་ཀ་དེ་ནས་ད་ང་ཏི་ལག་ག་ནན་དགོས་ཤེས་སི་དུས་ལ་སླེབས་ཟེར་རེ། དེ་ནས་ཁོང་གཉེན་གྲོགས་པོ་ཚང་མ་ཡོད་ཚད་ཀ་དེ་ནས་མྱང་ཚ་དཀར་རྒྱན་ནི་ཕྱག་ན་དེ་ཡི་གེ་ཁུར་རེ་ཡི་གེ་རོགས། ཡང་མཉམ་པོ་མཉམ་པོ་ཡོ་མོལ་ལ་མཛད་ཨ་ཁུས། དེ་ནས་ད་ངའི་ཨ་ཅོ་དེ་ནས་ཤེས་རབ་རྒྱལ་མཚན་ནི་དེ་ནས་ཡི་རྒྱུ་ནོར་ཅི་ཚང་མ་ཁེ་ནང་ང་ལྟ་ཅེས་སི་ཁེ་ནང་ཁོང་ངི་ཞལ་ཆེམས་ཡོད། དེ་ནང་བཞིན་ཁེ་ནང་ཡི་རྒྱུ་ནོར་དང་དེ་ནས་ཚོང་ནང་ད་ཞིང་ཁང་པ་དེ་ནས་དུད་འགྲོ་90དེ་ཚང་མ་ཁེ་ནང་ང་ཉེ་ར་ཅོ་ཅེས་སི་དུས་ལ་བབ་སེན་ཉེ་ཞ་གཉེན་དྲུང་ཚང་མ་མཁྱེན་མཁྱེན་པ་ཡིན་ནོག་ཞུས། ཡང་མཉམ་པོ་མཉམ་པོ་ཁེ་ནང་དེ་ནས་ཡུམ་མྱང་ཚ་དཀར་རྒྱན་ནང་ཐོས་པ་དགའ་པེ་ཏ་གཉིས་ཚང་ཀ་བོད་དེ་ཁྱོངས་སེ། དེ་ནས་དེ་རིང་ན་ཕར་ལ་དེ་ནས་ཨ་ཅོའི་ཞལ་ཆེམས་ནང་བཞིན་དེ་ནས་ཉེ་ཞ་ཡི་རྒྱུ་ནོར་ཅི་ཡོད་མཁན་ཚང་མ་ནང་དེ་ནས་ཞིང་ཁང་པ་དུད་འགྲོ་90དེ་ཚང་མ་ཁེ་ནང་ང་ལྟ་དགོས་ས་ནོག་ད་དེ་ས་ཅེས་སི་དུས་ལ་སླེབས་སེ་ནོག་ཟེར་རེ། དེ་ནས་ཁོང་ངིས་ཁོང་ང་མོལ་ལ་མཛད། ཡུམ་མྱང་ཚ་དཀར་རྒྱན་དེ་ནས་ཡི་ཞལ་ཏ་ངུན་ཚོར་རེ་མ་བློ་ཕམ་སྐྱོད་མ་ཁོང་ཁྲོ་སྐྱོད། ཡབ་བི་དེ་ནས་སྐུ་རུས་སི་ཐལ་བའང་མ་དྲངས་ས་ཨི་ཟུག་ཨ་ཁུས་ཞལ་ཏ་མོལ་ཅེས་པོ་ལ་དེ་ནས་ཁོང་ངི་ཐུགས་མ་བདེ་ཡིན་ནང་ཅང་ཞུ་མ་ཐུབ། ཡང་ཨིན་ད་ན་མཉམ་པོ་ཞག་གཉིས་གསུམ་གྱི་སྟིང་ན་དེ་ནས་ཨ་ཁུ་མྱང་ཚ་དཀར་རྒྱན་བཞུགས་ས་ཕེབས། ནང་རེ་རེ་ནང་རེ་རེ་ཕེས། སྒམ་ནང་ཡང་དེར་སྒམ་ངུན་ཡོད་མཁན་ནི་ནོར་ལོངས་སྤྱོད་རིན་པོ་ཆེ་རིགས་རྒྱན་ཆ་པེ་ནེ་དེ་ཚང་མ་ལྟ་ཐོག་མཛད། ཡང་ཡུམ་མྱང་ཚ་དཀར་རྒྱན་ལ་ཨི་ཟུག་ཟེར། མྱང་ཚ་དཀར་རྒྱན། ངའི་ཨ་ཅོ་མི་ལ་ཤེས་རབ་རྒྱལ་མཚན་ནི་མོལ་མཁན་ནང་བཞིན་ཁོང་ངི་ཐུགས་སྨོན་ནང་བཞིན་ཁོང་ངི་བསམ་པ་ནང་བཞིན་ད་ཡི་ནོར་ལོངས་སྤྱོད་ཅ་ལག་ཚང་མ་ང་ཉེ་ར་རྒྱབ་དགོས་ཤེས་སི་དུས་ལ་བབས་སེ་ནོག། དེ་ཕི་ཡ་མྱང་ཚ་དཀར་རྒྱན་ནང་ཡིས་ཡི་ནང་ཚང་མས་དེ་ནས་ཀུ་ལིག་ཚང་མ་ཁེ་ནང་དེ་རིང་ང་ལྟ་དགོས་སེ་ནོག། དེ་བོ་ལྟ་ཅེས་ཅོས་ཟེར་པ། དེ་ནས་ཡུམ་མྱང་ཚ་དཀར་རྒྱན་ནི་ཕྱག་ཀུ་ལིག་ཚང་མ་ཨ་ཁུ་བ་ལྟས། ཡང་ཨ་ཁུས་མི་ལ་ཤེས་རབ་རྒྱལ་མཚན་ཁོང་རང་བཞུགས་པའི་དུས་སི་དེ་ནས་ཁོང་ངི་ལས་བྱེད་པ་ཞབས་ཕྱི་ཚང་མ་བསྡུས། དེ་རིང་ན་དེ་བོ་ལ་དེ་ནས་ཨི་ནང་ང་ནོར་ལོངས་སྤྱོད་རྒྱུ་ནོར་ས་གཞི་རྡོ་ཁྱད་སྒོ་ལྕང་ལག་ཚུགས་དུད་འགྲོ་སྒོ་ཕྱུགས་ཅི་ཚང་མའི་ དེ་ནས་ཁག་ཁུར་བདག་པོ་ང་ཡིན། ངའི་ཨ་ཅོ་མི་ལ་ཤེས་རབ་རྒྱལ་མཚན་ནི་ཁ་ཆེམས་ནང་བཞིན་འི་ནང་ངི་ས་གྲུ་བཞི་རྡོ་ཆོ་ལོ་ཕུའི་ས་རི་རྡོའི་སྐྱང་ལོ་ཅི་ཚང་མ་དེ་རིང་འདི་བདག་པོ་ང་ཡིན། དེ་ཕི་ཡ་ཁྱེད་ཅག་ཚང་མ་མཁྱེན་ནང་ག་ཟུ་བ་མི་ལ་ཤེས་རབ་རྒྱལ་མཚན་ལ་དེ་ནས་མ་གུས་པ་ནང་མཉམ་པོ་ཁྱེད་ཅག་སྙིང་བཏང་སེ་ལས་བཅོས་པིན། དེ་ན་ཙོགས་སྙིང་བཏང་སེ་ལས་ངའི་བཀའ་ནང་བཞིན་ངའི་ཁ་ཏ་ལམ་སྐོས་ནང་ངའི་སྐོས་པ་ནང་བཞིན་བཅོ་དགོས་ཡིན། གལ་ཏེ་དེ་ཀ་མ་བྱས་ན་དེ་ནས་ཁྱེད་ཅག་ཚང་མ་མཁྱེན་ནང་རང་རང་སོ་སོའི་གོ་སའི་ཀ་ན་བུད་ཡིན། ཟེར་རིན་ཞབས་ཕྱི་ནང་ལས་མི་ཚང་མ་བསྡམས། ཡང་ཁོང་སྟ་ར་ཏང་ར་ཚང་མའི་ནང་སྐྱོད་དེ་ཏུ་རོ་སྒོ་ཕྱུགས་གཡག་འབྲི་རྟ་སྤྲེའུ་སྤྲེ་དེ་ཚང་མ་དེ་ནས་གཟིགས་རྟོག་བཅོས། ཡང་མཉམ་པོ་མཉམ་པོ་ཡིན་ན་ཙོགས་ལ་དེ་ན་ལས་བཅོ་མཁན་ནི་ལས་མི་ཚང་མ་ལ་ཁ་ཏ་ལམ་སྟོན་བཏངས། ཡང་འདྲི་གདམ་བཏངས། ཡང་ཡུམ་མྱང་ཚ་དཀར་རྒྱན་ནི་དེ་ནས་སྟག་སྐྱེ་ཨ་ལི་རྒྱན་ཆ་རིན་ཅན་ཚང་མ་ན་བཟའ་སོ་མ་རྒྱལ་པ་རིན་ཅན་ཚང་མ་དེ་ནས་ཨ་ཁུ་ཕིངས་སེ་ཁུར་རེ་ཁྱེར་རེ། དེ་ནས་ཁོང་རང་ཆུང་མ་ཨ་ནེ་ཡ་སྐོན་ནེ་ཧ་ཧ་ཧི་ཧི་ཏན་མ་དེ་ནས་ཧེ་པག་སྐྱེ། ཡང་ཨ་ནེ་དེ་ནས་དེ་རྒྱན་ཆ་ཚང་མ་བཏགས་སེ་དེ་ནས་གོས་བཟང་ཚང་མ་གོན་ནེ་དེ་ནས་ཡུམ་མྱང་ཚ་དཀར་རྒྱན་ཐོས་པ་དགའ་དང་པེ་ཏ་ཡོད་ས་ཡོང་སེ། འོ་ད་དེ་རིང་ན་དེ་འོ་ད་འདིའི་ནང་ཁང་པ་ས་གཞི་རྡོ་སྐྱ་ནོར་ལོངས་སྤྱོད་ཚང་མའི་བདག་པོ་ང་ནང་ཨ་ཁུ་ཡིན། དེ་ནས་དེ་རིང་ན་ཕར་ལ་ཁྱེད་རང་མ་བུ་གསུམ་ཀ་དེ་ནས་ང་ནང་ཨ་ཁུའི་གཡོག་པོ་ཙོགས་ལ་ལས་བཅོ་དགོས་ཡིན། དབྱར་ཞིང་ལས་དགུན་བལ་ལས་ཏུ་རོ་སྒོ་ཕྱུགས་ཅི་ཚང་མ་ཁྱེད་ཅག་མ་བུ་གསུམ་གྱིས་བཅོ་དགོས་ཡིན། ཁ་བར་དར་ཟེར་རེ་དེ་ནས་ཁོང་ང་མཁྱེན་ནང་ངད་ངད་ཤུགས་ཤུགས་བཏངས། ཡང་དེ་ནས་ཨ་ཁུ་ནང་ཨ་ནེས་ཁོང་རང་ཉེ་མོ་ལྷོ་མཐུན་མཁན་རྒན་དྲུང་ངི་ཁྲོད་ནང་ཁ་རག་པ་ནོར་ལོངས་སྤྱོད་ལ་འཁྲུལ་མཁན་ཚང་མ་ཁྱོངས་སེ། དེ་ནས་ད་ང་ཅག་ཁྲང་ཟེར་རེ། དེ་ནས་མ་ན་མགྲོན་རྒྱས་པ་བཏངས། ཡུམ་མྱང་ཚ་དཀར་རྒྱན་གཡོག་མོ་ངོ་ཙོགས་ལ་ཁོང་ང་གསོལ་ཇ་སུ་ཇ་ནང་ཞབས་ཕྱི་ཞུ་བཅུག། ཡང་དུས་བན་གྱི་སྟིང་ན་ཨ་ནེ་ཡོངས་སེ་ཡུམ་མྱང་ཚ་དཀར་རྒྱན་ལ་འོ་ད་ཁྱེད་ཅག་མ་བུ་གསུམ་ཀ་ཐད་ཐད་འདུག། ལས་བཅོ་ཅ་ལ་ད་འདི་གཡོག་པོ་གཡོག་མོ་ནང་ཡ་ཏོ་བཅོ་མཁན་ཚང་མ་བོར་ཅ་སི་ཅང་དགོས་པ་མི་འདུག། དེ་རིང་ན་དེ་འོ་ལ་ཅི་ལས་ཚང་མ་ཆུ་ཁྱོང་ཅ་ཤིང་ཁྱོང་ཅ་ཞིང་ཀ་ལས་བཅོ་ཅ་ཏུ་རོ་སྒོ་ཕྱུགས་བཅོ་ཅ་ར་མ་ར་རྫི་འཚོ་ཅ་དེ་ཚང་མ་ཁྱེད་ཅག་མ་ཕྲུག་གསུམ་ཀ་བཅོ་དགོས་ཡིན། དེ་གཡོག་པོ་གཡོག་མོ་ཚང་མ་ཅང་བཀོལ་ཅ་སི་ཅང་དགོས་པ་མི་འདུག་ཟེར་རེ། ཡང་གདམས། ཡང་ངད་བཏངས་ཤུགས་བཏངས། འོ་དེ་ནས་ད་ཞག་པ་ཞག་དེ་ནས་ཡུམ་མྱང་ཚ་དཀར་རྒྱན་དང་ཐོས་པ་དགའ་དང་པེ་ཏ་ཚང་ཀ་སྡུག་བསྔལ་ལི་ན་ནུབ་ཡིན་ནུབ་ཡིན་སོང་། ཕི་ལོ་བའི་ཞིང་ལས་ནང་ངི་ནང་ལས་ཏུ་རོ་བ་རྟ་ཐོག་ཤིང་ཁྱོང་ཅ་ཆུ་ཁྱོང་ཅ་ཁྱིམ་ས་བཟོ་ཅ་ཨ་ཁུ་ནང་ཨ་ནེ་ཡ་འཚོ་བ་དོན་ཏང་སྐོལ་ཅ་ཁོང་ཞབས་ཕྱི་ཞུ་ཅ། དེ་ནས་ཡུམ་མྱང་ཚ་དཀར་རྒྱན་དང་དེ་ནས་ཐོས་པ་དགའ་པེ་ཏ་ཚང་ཀའི་མི་ཚེ་དེ་ནས་མ་སྡུག་བསྔལ་ཅན་ཡུལ་ན་མེད་མཁན་ག་ཟུག་ཁོང་སྐྱིད་པོ་ནང་མཉམ་པོ་སྔན་ལ་ཡབ་མི་ལ་ཤེས་རབ་རྒྱལ་མཚན་ནི་དུས་ལ་བཞུགས་སེད་པིན། དེ་ན་མགོ་ལོག་པོ་ཁོ་རང་དེ་ནས་དེ་ཡུལ་ལི་ན་ཁོང་ང་སང་སྡུག་བསྔལ་ཅན་ཅིག་ཁོང་ང་སང་འོ་བརྒྱལ་ཅན་ཅིག་ཁོང་ང་སང་དེ་ནས་དཀའ་ལས་ཅན་ཅིག་ཡུལ་ན་མེད་མཁན་སོང་། ཡང་ཁོང་རི་གཟིམ་ཁང་ནང་དེ་ནས་ཕིངས་བཏང་སེ་ཕི་ལོག་ཅི་ཡ་ཡང་ནང་ཅིག་ཆུང་ཅིག་ཡིན་ན་དེ་ནས་ཐབ་ཅིག་སྐོར་ཅིག་ཁྲལ་ཅིག་བཏངས། དེ་ནས་སྙ་སྟན་ཆ་ལི་ཟེར་ར་ཙོགས་དང་དེ་ནས་ཐུ་བ་རྙིང་པ་རྐྱང་བཏངས། ཡང་མི་ཚང་མས་དེ་ནས་སུ་སུ་ནིག་མི་ལ་ཤེས་རབ་རྒྱལ་མཚན་ཕྱུག་པོ་ཡོད་པའི་དུས་ལ་མ་དགའ་མཁན་ཚང་མ་ཨོ་ཧོ་ད་ལྟོས་སང་། མི་ཚེ་གཅིག་ཅི་ཡ་ཨི་མྱང་ཚ་དཀར་རྒྱན་ནང་ཁྲོ་ངུན་ལ་ཅི་མཐོང་འདུག། ལན་ཆགས་ཅན་ལྟོས་སང་ད་སུའང་མེད་མཁན་ནི་སྡུག་བསྔལ་པོ་ཨོ་ད་འདི་མ་བུ་གསུམ་ཀ་འདུག་ཟེར། ཁྲེལ། ཁོང་ངི་གནས་ལུགས་མཐོང་སེ་དགོད། ཚིག་བཏངས་ཁྱོན་བཏངས། ཡང་བར་བར་ལ་དེ་ནས་ཨ་ཁུ་ཡོངས་སེ། དེ་ནས་མ་བུ་གསུམ་ཀ་ལ་ཚིག་ནང་སྐྱོན་ནང་ངར་ངར་ཤུགས་ཤུགས། མང་པོ་བཏང་། ཞིང་ལས་ཁང་ལས་ཨ་ཁུ་དང་ཨ་ནེ་ཞབས་ཕྱི་མཉམ་པོ་མཉམ་པོ་ཏེ་ནེ་ཡུམ་མྱང་ཚ་དཀར་རྒྱན་དང་ཏེ་ནེ་ཕྲུ་གུ་གཉིས་ཀའི་ལྟོ་དང་གོས་སི་དོན་དག་ག་ཏེ་ནེ་ཁོང་རང་མཛད་དགོས་པ་མ་ཏེ་ནེ་སུའང་མ་མཐོང་ཀ་ནེ་ཏེ་ནེ་སྡུག་བསྔལ་ནང་ཏེ་ནེ་དཀའ་ངལ་ནང་བར་དོ་ནང་ཚེར་ཀ་ནང་ཁོང་ཁྲོ་ནང་ཨི་ཟུག་གི་གནས་ལུགས་ནང་མཉམ་པོ་ཁོང་ངི་མི་ཚེ་ཕུད་དགོས་ཤེས་སི་དུས་བྱུང་། ཡང་ཨ་ཁུ་དང་ཨ་ནེ་གཉིས་ཀ་ནི་ཏེ་ནེ་ཁོང་ངི་ཡབ་མི་ལ་རྒྱལ་མཚན་ནི་མཛད་ཀ་ནི་བསགས་ཀ་ནི་ནོར་ཚང་མ་ལོངས་སུ་སྤྱོད་དེ་ནི་མ་ཅི་ཟ་གང་ཟ་ཅི་གོན་གང་གོན་ལྷ་ཟ་ཀླུ་ཟ་ཟེར་ནི་ཏེ་ནེ་ཡང་གཉེན་དྲུང་པོ་ཁོང་རང་དགའ་ཁན་ཁོང་རང་ན་བློ་མཐུན་ཁན་ཏེ་ནེ་པེ་ནེ་ནོར་ཅ་ལག་འཁྲུལ་ཁན་གཉེན་དྲུང་མཛའ་བཤེས་ཚང་མ་མགྲོན་ལ་བོས་སེ་ཏེ་ནེ་ཨི་ཡུམ་མྱང་ཚ་དཀར་རྒྱན་ནང་ཏེ་ནེ་ཕྲུ་གུ་གུན་ཏེ་ནེ་གཡོག་པོ་ཙོགས་ལ་བཀོལ་ལེ་ནི་ཁོང་ང་ཞབས་ཕྱི་ཞུ་བཅུག་གི་ནི། ཏེ་ནེ་ཁོང་རང་དགའ་དགའ་སྐྱིད་སྐྱིད་བཅོས་ནི། ཨི་མ་བུ་གསུམ་ཀ་ལ་ཏེ་ནེ་ཁྱིམ་ས་བསྡུ་བཅུག་ཅན་ནང་ཁར་ཇི་བཅོ་བཅུག་ཅན་ནང་ནོར་ཅ་ལག་འཁྲུ་བཅུག་ཅན་ནང་འོ་ཏེ་ཙོགས་སི་ཏེ་ནེ་མི་འོས་པའི་ལས་མ་མང་པོ་བཅོས་ནི། དུས་བུད་དིན་བུད་དིན་བུད་དིན་སོང་། ཡང་ཨིན་ན་ཙོགས་ལ་དུས་བུད་དིན་བུད་དིན་སོང་། ཐོས་པ་དགའ་ཏེ་ནེ་ཆེ་ཡ་ཆེ་ཡ་སོང་། པེ་ཏའང་ཆེན་མོ་སོང་། ཨིན་ནའང་ཨ་ཁུ་ནང་ཨ་ནེ་གཉིས་ཀའི་ཏེ་ནེ་ངད་ཤུགས་ལ་མ་ན་ཚར་ཆས་མ་ཡོངས། མང་ང་མང་ང་མང་ང་སོང་། ཏེ་ནེ་ཡུམ་མྱང་ཚ་དཀར་རྒྱན་ཏེ་ནེ་ཁོང་ངི་ཕྲུ་གུ་གུན་ལྡན་ནིན་ཡོད་ནའང་ཏེ་ནེ་ད་ར་མ་འཚོ་ཅེས་ད་ཆུ་ཁྱོང་ཅེས་ཤིང་ཁྱོང་ཅེས་ཏུ་རུ་བ་ལྟ་ཅེས་ད་སྡུག་བསྔལ་ནམ་ཟ་ཚང་མ་ཚ་ཚར་ཚེ་ཚེ་ལིང་ལིང་ཙར་ཙར་སྒོ་ནེ་ཏེ་ལས་ཚང་མ་བཅོ་དགོས་པ་ཐུགས་མ་སྐྱོ་མོ་སྐྱོད། ཏེ་ནེ་སྐར་ཁུང་ན་གཟིགས་སེ་ནི་ཐོས་པ་དགའ་ནང་པེ་ཏ་ར་ལུག་ཚོ་བ་སྐྱོད་ད་གཟིགས་ཤ་ཙོགས། ཡ་ཏེ་ཚང་མ་མཐོང་པ་སྙིང་ས་བོ། ཏེ་ནེ་སྔན་མའི་དུས་སི་ཕ་མི་ལ་རྒྱལ་མཚན་བཞུགས་པའི་དུས་སི་ཏེ་ནེ་ཀ་ཟུག་དགའ་མོ་ནང་སྐྱིད་པོ་ཡོད་པིན། ཟ་རྒྱུ་ཡོད་པིན། འཐུང་རྒྱུ་ཡོད་པིན། གོན་རྒྱུ་ཡོད་པིན། ཕྲུ་གུ་གཉིས་ཀ་ཅི་རྒྱས་གང་རྒྱས་སི་ཁེ་ནང་ཏེ་ནེ་ནམ་ཟ་ནང་ཟ་ཅེས་འཐུང་ཅེས་ནང་སྐྱིད་པོ་ནང་གཟིམ་ཅེས་ནང་ཏེ་ཚང་མ་ཡོད་ཁན་བོ་ཏེ་ནེ་ཐུགས་ནང་ང་འཁོར་རེ་སེམས་པ་མ་བློ་ཕམ་ནང་ཁོང་ཁྲོ་སྐྱོད་དེ་ཏེ་ནེ་མང་པོ་བཤུམས། ཏེ་ནེ་ཡུམ་མྱང་ཚ་དཀར་རྒྱན་ལ་མི་ལ་ཤེས་རབ་རྒྱལ་མཚན་གྲོངས་སོ་སང་སྔན་ལ་ཏེ་ནེ་ཁོང་ངི་ཁ་ཆེམས་ཏེ་ནེ་ཤོག་ཐོག་ག་ཕབས་སེ་ཡོད་ཁན་ནི་ཏེ་ནེ་ཤུ་གུ་ཨིད་ཏུ་ཡོངས། ཡང་ཏེ་ཤུ་གུ་ཕྱག་ག་བསྣམས་སེ་ཏེ་ནེ་ཐུགས་བསམ་མང་པོ་སལ། ཡང་ཐུགས་བསམ་མང་པོ་སལ་ལིན་སལ་ལིན་ཏེ་ནེ་ཁོང་ངི་ཐུགས་བསམ་མ་ད་ངའི་ཕྲུ་གུ་ཐོས་པ་དགའ་ཆེན་མོ་སོང་། ད་རང་དུས་སླེབས། ཏེ་ནེ་སྔོན་ཤེས་རབ་མི་ལ་རྒྱལ་མཚན་ནི་སྐུ་དུས་ལ་ཡོད་ཁན་ནི་ནོར་ལོངས་སྤྱོད་ཚང་མ་ཨ་ཁུ་ནང་ཨ་ནེ་ལག་ཡོད་ཁན་ཚང་མ་ད་ལོག་སེ་ནེ་ཅེས་སི་དུས་སང་སླེབས། ད་ངས་གཉེན་དྲུང་ཚང་མ་ན་ཨ་ཁུ་ནང་ཨ་ནེ་གཉིས་ཀ་བོས་ཏེ་ཏེ་ནེ་མགྲོན་མ་རྒྱས་པ་ཞིག་བཏང་སེ་ཏེ་ནེ་ད་རྒྱུ་ནོར་ཚང་མ་ལོག་སེ་ས་ཞུས་སེ་ཞུ་བ་ཕུལ་ལིན་བསམ་སེ་ཏེ་ནེ་མགྲོན་ནི་གྲ་སྒྲིག་མཛད། ཆང་མ་མང་པོ་བཙོ་བ་མཛད། ཨ་རག་བཙོ་བ་མཛད། ཏེ་ནེ་ཁོང་ངི་མིང་པོའི་ཀ་ན་ཏེ་ནེ་གཡག་གི་ཤ་ནང་ལུག་གི་ཤ་ནང་ད་ཤ་སྣ་ཚོགས་ཁྱོངས། ཏེ་ནེ་དོན་ཏང་སྣ་ཚོགས་སི་གྲ་སྒྲིག་བཅོས། ཏེ་ནེ་ཁྱིམ་མཚེས་དང་ཏེ་ནེ་གཉེན་དྲུང་ཚང་མའི་ཀ་ན་ཏེ་ནེ་གདན་ནང་གསོལ་ལྕོག་ནང་ཏེ་ནེ་ཟངས་བུ་ནང་སྣོད་ཆས་ཅ་ལག་ནང་ཏེ་ཙོགས་སི་རིགས་སྣ་ཚོགས་ཡ་རེ་ཏེ་ནེ་གྲ་སྒྲིག་རྒྱས་པ་མཛད། ཡང་འི་གནས་ཚུལ་བོ་ཡུལ་མི་ཚང་མ་ཚོར་བ་སུ་སུ་ནིག་འོ་ཧོ་ད་བདེན་པའི་དུས་སླེབས། ད་ཁོང་ལོགས་སུ་ཐོབ་དགོས། ཙམ་ཅིག་སྡུག་བསྔལ་ཅིག་སྟན་སེ་ཨ་ཁུ་ནང་ཨ་ནེ་གཉིས་ཀས་ལྷའི་ལོངས་སྤྱོད་ལ་ཡི་དྭགས་སི་སྐོམ་གཉེར་སྐོ་བ་ཙོགས་ལ་ཁོང་ངི་ཟ་ནོར་ནང་ལོངས་སྤྱོད་ཚང་མ་ཕུན་སུམ་ཚོགས་པ་ཡོད་དེ་ནི་སང་དེ་མ་བུ་གསུམ་ཀ་ན་སྟན་སྟན་ཏེ་དེ་ཨ་ཁུ་ནང་ཨ་ནེ་སུའང་མ་སྟན་མ་མི་འོས་པ་སོང་། ཆོས་དཀོན་མཆོག་ག་མ་ན་མ་འཇིགས་མཁན་མི་ངན་མ་རྩོག་པོ་ཡིན་ནོག་ཟེར། ཡང་མི་མང་པོ་ཡིན་འོ་ཧོ་ད་ཨ་ཁུ་ནང་ཨ་ནེ་རྒྱུ་ནོར་ལོག་སེ་བཏང་ཆ་དཀགས་པོ། ཁོང་ཙོགས་ཏེ་ནེ་མི་ནབ་ཤན་ནང་ཏེ་ནེ་ཆོས་དཀོན་མཆོག་མ་བསམ་མཁན་ད་འི་ཡུལ་མ་ཚད་བོད་ལུང་སོའི་ནང་མེད་འགྲོ། དཀགས་པོ་ཁོ་བ་ལོག་སེ་བཏང་ཆ་ཟེར་བ་ཙོགས་ཏེ་ནེ་སྤེ་ར་སྣ་ཚོགས་ཡུལ་ལ་རྒྱུག། ཡང་སྐུ་མགྲོན་བཏང་བའི་དུས་ལ་སླེབས། ཏེ་ཞག་ག་ཏེ་ནེ་གཉེན་དྲུང་མ་མང་པོ་ཚང་མ་འཛོམས། ཨ་ཁུ་ནང་ཨ་ནེའང་སྐྱོད། ཏེ་ནེ་ཡུམ་མྱང་ཚ་དཀར་རྒྱན་ནི་ སྐྱེམས་རྒྱས་པ་འདོན་ཐང་རྒྱས་པ་ཏེ་ནེ་རང་རང་སོ་སོའི་འོ་རི་འོས་བབ་བི་གདན་ལ་བཞུགས་བཞུགས་སེ་འོ་རི་འོས་བབ་བི་ཏེ་ནེ་གཡག་ཤ་ནང་ལུག་ཤ་ནང་ཏེ་ཟུག་འདོན་ཐང་རྒྱས་མོ་རྒྱས་མོ་མང་པོ་ཕུལ་ལེ་ཏེ་ནེ་མ་ཀུས་ཏི་ནང་རྩི་བ་མཛད། ཏེ་ནེ་འདོན་ཐང་ནང་ཏེ་ཚང་མ་མ་རྒྱས་པ་མཛད་དེ་མ་ཀུས་ཏི་ནང་རྒྱལ་པོ་འདོན་ཚར་རེ་སྟིང་ནེ་ཏེ་ནེ་ཡུམ་མྱང་ཚ་དཀར་རྒྱན་བཞེངས། ཡང་ཕ་མི་ལ་ཤེས་རབ་རྒྱལ་མཚན་ནི་ཏེ་ནེ་ཁ་ཆེམས་ཤུགས་ཐོག་ཏུ་ཕབ་སེ་ཡོད་ཁན་ནི་ཤུ་གུ་ཕྱག་ག་བསྣམས་སེ་ཏེ་ནེ་ཨ་ཁུ་ནང་ཨ་ནེ་དང་གཉེན་དྲུང་ཚང་མ་ལ་འི་ཟུག་ཞུས། ཨ་ཁུ་དང་ཨ་ནེ་ཡང་གཉེན་དྲུང་ཚང་མ་ཉེ་ཆ་ཚང་མ་འི་ཀ་ཕེབས་ཤེས་ནང་འི་འདོན་ཐང་བསྣམས་ཤེས་ལ་སྙིང་ཐག་པ་ནེ་ཐུགས་རྗེ་ཆེ། ད་འི་སྐུ་མགྲོན་པོ་ཕུལ་ཆ་ནང་ང་ཏང་ཚང་མ་ཚོགས་ཤེས་སི་ཏེ་ནེ་རྒྱུ་མཚན་པོ་ཏེ་ནེ་ཉེ་ཆ་ཚང་མ་མཁྱེན་མཁྱེན་པ་ནོག། ད་ཕ་མི་ལ་ཤེས་རབ་རྒྱལ་མཚན་ནི་ཏེ་ནེ་ཞལ་ཆེམས་ནང་བཞིན་ཏེ་ནེ་ངའི་ཕྲུ་གུ་ད་ལྡན། ད་ངའི་བུ་ཐོས་པ་དགའ་ལྡན། ཡང་ཁོ་རང་ཨ་བའི་ནོར་ལོངས་སྤྱོད་ནང་ཏེ་ཚང་མ་ཤུལ་འཛིན་ཅོ་ཅེས་ལྟ་རྟོག་ཅོ་ཅེས་འཛིན་སྐྱོང་ཅོ་ཅེས་སི་ཏེ་ནེ་དུས་ལ་བབ། ཏེ་ཕི་ཡ་ད་ཉེ་ཆ་ཨ་ཁུ་ཨ་ནེ་གཉིས་ཀ་ནང་གཉེན་དྲུང་ཚང་མ་ལ་ཞུ་བ་ཨིན། ཏེ་ནེ་ཕ་མི་ལ་ཤེས་རབ་བི་ཏེ་ནེ་ཞལ་ཆེམས་ནང་བཞིན་ཏེ་ནེ་ང་ཞའི་རྒྱུ་ནོར་ཚང་མ་ཏེ་ནེ་དག་ས་ཨ་ནེ་ལེ་དང་ཨ་བུ་ལེ་ཏེ་ནེ་ང་ཞ་ལོགས་སེ་སལ་ཅེས་སི་ཐུགས་རྗེ་སྐྱབས་འཇུག་མཛད་ཟེར་རེ་ཞུ་བ་ཕུལ། ཏེའོ་མོལ་ལ་དང་ཏེ་ནེ་ཨ་ཁུ་ཏེ་གཉེན་དྲུང་ཚང་མའི་ཁྲོད་ན་ཏེ་ནེ་མ་ཧྲན་ཏེ་ཁྲོས་སེ་ཏེ་ནེ་ཧྲོ་འོངས་སེ་བཀག་ལངས། ཡང་ཡུམ་མྱང་ཚ་དཀར་རྒྱན་ལ་འོ་ད་ཁྱེད་ཅག་ཁྲེལ་མེད་གདོང་མེད་དེ་རིང་ཚག་པ་མི་ལ་ཤེས་རབ་རྒྱལ་མཚན་ཤི་པ་ན་བཏང་སྐང་ཅིག་དེ་རིང་ཚག་པ་ང་ན་ཨ་ཁུ་ན་ཨ་ནེ་ང་ཞ་གཉིས་ཀ་ཁྱེད་རང་ཁྱེད་ཅག་ཚང་མ་རོགས་རམ་ད་སྲ་སྐྱོང་གོས་ལྟོ་ཅི་ཚང་མ་ང་ཅག་ཙི་ཟུག་ཁྱེད་ཅག་ཁྱེད་ནང་མ་ཚ་ན་ནང་ཉམ་པོ་ཏེ་ནེ་དེ་རིང་ཚག་པ་ཅོས་སེ་ཡོངས་སེ་ནང་ཁྱེ་རི་ཕྲུ་གུ་གཉིས་ཀ་སྒོ་ལྡན་ཤུལ་ལྡན་ཆ་བཞུགས་པ། འོ་ད་དེ་རིང་ཁྱེད་ན་ཏེ་ནེ་འདི་ཙམ་མི་མང་འདུས་སེ་གཉེན་དྲུང་འདུས་སེ་ཏེ་ནེ་ང་ཅག་ཨ་ཁུ་ནང་ཨ་ནེ་གཉིས་ཀ་ད་ཁྱེད་རང་འདི་ཀ་དགྲ་བཏང་ཆ་སེ་དུས་ལ་སླེབས། ག་ནེ་ཡོད་ཁྱེ་རི་ནོར་ནང་ལོངས་སྤྱོད། ཤེས་རབ་མི་ལ་རྒྱལ་མཚན་ཁོ་རང་སོན་ཏེ་ཡོད་པའི་དུས་ལ་འི་རྒྱུ་ནོར་ནང་ཞིང་ཁང་པ་ནང་དུད་འགྲོ་སྒོ་ཕྱུགས་ཚང་མ་ཏེ་ནེ་ཁོས་ངའི་ཀ་ན་ཡ་རེ་ཁྱེར་ཁན་ཨིན། ཁོའི་ཅང་ཁོ་རང་མེད། ཨིན་ན་ཁྱེད་ཅག་ཅང་ཐོབ་ཅེས་སི་འོས་པ་མེད། འི་ཤུ་གུའང་ཁྱེད་རང་སྒ་ན་ཙར་ཙར་ཅིག་ག་ན་སུས་བྲིས་ནམ་བྲིས་སུས་བྲིས་སུའི་ཁ་ཆེམས་ཨིན། ང་ཅག་རྒྱུས་མེད་དོན་དག་མེད་ཀ་ནེ་སྤེ་ར་མ་བཏང་། ཁྱེད་ཅག་རང་ཁྱེད་ན་རྒྱུ་ནོར་ལྟ་བུ་རང་ཁྱེད་རང་ཏིལ་འབྲུ་ཙམ་མི་ནོར་འདི་ཀ་ན་ཅང་ཐོབ་ཅེས་སི་འོས་པ་མེད་ཟེར་རེ། ཏེ་ནེ་ཨ་ནེ་ཡང་ཉམ་པོ་ལངས་སེ་ཀུ་ཅོ་ཀ་ལིང་ཏེ་ནེ་ཏེ་ནེ་ཏུ་ཏུ་ཚང་མ་ཏེ་ནེ་རྩ་ལངས་སེ་ནི་མ་ཧྲན་ཏེ་ཁྲོས་སེ་ཧྲོ་འོངས་སེ་ཏེ་ནེ་ཡུམ་མྱང་ཚ་དཀར་རྒྱན་ལ་ཁ་ངན་ཚིག་ངན་བཀོལ། ཡང་གཉེན་དྲུང་ཚང་མའང་ཏེ་ནེ་ཅང་སུ་སང་ཁའང་མ་ཕེས། མང་ཁྱ་ནིག་ཏེ་ནེ་ད་ཨ་ཁུ་ནང་ཨ་ནེ་ཟས་ནོར་པེ་ནེ་ཏེ་ཚང་མ་སྔན་ལ་འཁྲུལ་ཚར་རེ། ཏེ་ནེ་ཟ་ལྡན་གྱི་ལྕེ་ཆ་ཟེར་རེ་སྔན་མེ་ང་ཏང་ཞུ་ཆ་ཡོང་ང་མི་འདུག་པ། ཏེ་ནེ་ཨ་བུ་ནང་ཨ་ནེ་མགྲོན་ནང་པེ་ནེ་ནང་ཏེ་ཚང་མ་བཏངས་པ། འོ་ཏེ་ན་ད་གཉེན་དྲུང་པོ་མང་ཚ་ཅིག་ཏེ་ནེ་བདེན་པའི་ད་ཡུམ་མྱང་ཚ་དཀར་རྒྱན་ནང་ཐོས་པ་དགའ་ངུ་ནི་རྒྱབ་སྐྱོར་ལ་ཟེར་ཆ་སི་ཅང་ལྕེ་མེད་ཁན་སོང་། ཏེ་ནེ་ཨ་ཁུ་ནང་ཨ་ནེ་གཉིས་ཀ་ནི་མ་ཧྲན་ཏེ་ཁྲོས་སེ་ཏེ་ནེ་ཏེ་ཀ་ན་བིངས་སེ་སོང་། ཡང་རེ་རེ་ནང་རེ་རེ་ཐོ་ར་ར་ཐོར་གཉེན་དྲུང་ཚང་མ་བིངས་སེ་སྐྱོད། ཏེ་ནེ་ཡུམ་མྱང་ཚ་དཀར་རྒྱན་དང་ཏེ་ནེ་ཐོས་པ་དགའ་དང་པེ་ཏ་ཚང་ཀ་ཏེ་ནེ་ཉ་མོ་ཆུ་ན་ཕིག་ཁན་ཙོགས་སྡུག་བསྔལ་བྱུང་། དེ་རིང་ཚག་པ་ལོ་དེ་ཙམ་ཞིག་ད་ཕ་ཤེས་རབ་མི་ལ་རྒྱལ་མཚན་ནི་ཏེ་ནེ་ཞལ་ཆེམས་ནང་བཞིན་ནོར་ལོངས་སྤྱོད་ནང་ཅི་ཚང་མ་ལོགས་སེ་ཐོབ་ཅའོ་བསམ་སེ་དག་ས་ཚག་པ་ཏེ་ནེ་ཕྲུ་གུ་ནང་ཧྲ་ལི་ནི་སྡུག་བསྔལ་ཧྲ་ནི་ནི་སྙིང་རུས་མཛད་དེ་ནི་བཞུགས་ཁན་བོ་ལང་དེ་རིང་འབྲུག་སྒྲ་རྒྱལ་ལ་མ་བིང་བ་མ་ཐུགས་སེམས་སྐྱོ་མོ་སྐྱོ། ཡང་གཉེན་དྲུང་ཁ་ཅིག་གང་བོ་ལ་ཏེ་ནེ་ཡུམ་མྱང་ཚ་དཀར་རྒྱན་ནང་ཕྲུ་གུ་ལ་སྙིང་རྗེ་ཡོད་པིན། ཡང་སྙིང་ན་ཏེ་ནེ་རྒྱབ་སྐྱོར་ཡོད་པིན། ཨིན་ནང་ ཨ་ཁུ་དང་ཨ་ནེ་གཉིས་ཀ་དབང་ཅན་སོང་ནོར་ཅན་སོང་གཉེན་དྲུང་ཤེད་ཅན་ཚང་མ་ཁོང་ཉོས། ཁོང་ཅང་ཟེར་མ་ཐུབ་པ། དེ་ནེ་ཁོང་ང་ད་སེམས་གསོ་རེ་ཙ་པིག་རེ་ཕུལ་ཆ་མེད་ནེ་ཅང་ཅོ་མ་ཐུབ། དེ་ནེ་འོ་དོ་ཙོགས་སེ་གནས་ལུགས་ཤར། དེ་ནེ་ད་རྣལ་འབྱོར་གྱི་དབང་ཕྱུག་ཆེན་པོ་རྗེ་བཙུན་མི་ལ་རས་པའི་རྣམ་ཐར་ཁག་གསུམ་པ་ང་ཏང་ཨིན་ནེ་ཀ་ཚར། དེ་ནེ་ཁག་བཞི་པ་ཁུ་རེ་མགྱོགས་པ་མཇལ་ཡིན། དེ་ནེ་ཁག་བཞི་པའི་ནང་དེ་ནེ་བདེན་པའི་ད་ཐོས་པར་གྱི་མི་ཚེ་ནང་དེ་ནེ་སྟིང་ནེ་ཁོང་རྣལ་འབྱོར་གྱི་དབང་ཕྱུག་ཆེན་པོ་དེ་ནེ་མི་ལ་རས་པ་གྱུར་ཅེས་སི་རྒྱུ་མཚན་པོ་དེ་ནེ་ད་ཁག་བཞི་པ་ནེ་ཕར་ལ་འགོ་འཛུགས་ཆ་ཆ་ཟིན་ནོག། ཉེ་ཞ་ཚང་མ་དེ་ནེ་གཟིགས་ས་མཛད། མ་དད་པ་ནང་མོས་གུས་ནང་མཉམ་པོ་དེ་ནེ་ཨིན་ན་བསླབ་བྱ་བཟང་པོ་མང་པོ་གདམས་ས་མཛད། འི་རྣམ་ཐར་གུན་དེ་ནེ་བདེ་མོ་སན་ན་དེ་ནེ་གཞན་ཚང་མ་ལ་སྤེལ་ཁྱབ་མཛད། སབ་སི་ཀ་རའིབ་མཛད། དེ་ནེ་ལའིཀ་མཛད། ཤེར་མཛད། ཐུགས་རྗེ་ཆེ་ཚང་མ་ལ།